ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏବେ ମଥୁରା ପୁର ବନେ କେମନ୍ତେ ବଞ୍ଚିବୁ ଗୋ ଭଲେ, କେମନ୍ତେ ବୋଲି ଗୋପନାନୀ କୃଷ୍ଣ ବିଚ୍ଛେଦେ କରୁଧାରୀ ଲଜ୍ଜା ଛାଡ଼ିଲେ ଗୋ ପଦାଲେ। ପଡ଼ନ୍ତେ ବେନି ଭୁଜ ମୁନେ, ବିକଳେ ବୁଜିଲେ ନୟନ, କାନ୍ଦନ୍ତେ ଧରି କୃଷ୍ଣ ନାମ। ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ମୁକୁନ୍ଦ ଦାମୋଦର ହରି ମାଧବ କୃଷ୍ଣ ଦୟେ ତାରି ଜୀବନ ଗଲା ଏ ଆମ୍ଭର, ମଥୁରା ନ ଯା ଦାମୋଦର, ତୋତେ ନ ପାଏ ଭାବଗ୍ରାହୀ। ଦିନ ବଞ୍ଚେବୁ କାହା ଚାହିଁ। ଅକ୍ରୂର ଆମ୍ଭ ଚକ୍ଷୁ ନେଲା, ଜୀବନ ଥାଉଁ ନ ମାଇଲା। ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ବୋଲା ମୁଖ ସୁଖୀ, କେ ଭାବେ ବୁଜେବେନି ଆଖି, କାହାର ଫିଟିଲା ଅଞ୍ଚଳ, କୋଟି ମେଖଳା ରତ୍ନମାଳ, କେ ପଡ଼ି କାନ୍ଦଇ ଧରଣୀ, ଦେହ କି ଅବନୀ ନ ଜାଣି। ଭଗବାନ ମଙ୍ଗଳ କରନ୍ତୁ। ହା କୃଷ୍ଣ ବୋଲି ମୋହେ ପଡ଼ି, କେ ମୁଣ୍ଡେ ବେନି କରତାଳି, ଶିରେ କେ ମାରଇ ପଥର, ହା ହା ଗୋବିନ୍ଦ ହଳଧର, କେ ବୋଲେ ଜାଣିବାଟି ଆଜ, ମୋର ମହିମା ଏବେ ବୁଝ। ଅକ୍ରୂର ସଂହାରିବେ ମୁହିଁ ରାମ ଗୋବିନ୍ଦଙ୍କର ଭାଇ, କଂସ କେ କରିବ ମୋହର, ଆମ୍ଭର କୃଷ୍ଣ ବଳିଆର। ଦେଖିଲ ଟିକେ ଚକ୍ଷୁ ଦ୍ୱାରେ, ଗିରି ତୁଳିଲେ ବାମ କରେ, ପୂତନା କେଶୀ ଯାଏ ଗୋବିନ୍ଦ ମାଇଲା ନିର୍ଭୟେ। ତାହାର ଭୁଜ ଆଶ୍ରୟ କରି ସୁଖରେ ଗୋପରେ ବିହରେ। ଅକ୍ରୂର ମାରିବା ଗୋ ଆସ, କି କରି ପାରିବ ସେ କଂସ? ଆଜ ଗୋବିନ୍ଦ ଘେନି ଗଲେ, ଆମ୍ଭେ ମରିବା ଏକା ବେଳେ। କି କରୁଥିବା ଗୋପପୁର, କୃଷ୍ଣ ଯେ ଜୀବନ ଆମ୍ଭର। ରାମ ଗୋବିନ୍ଦ ଅନୁରାଗ, ଅଳପ ଦିଶଇ ମୁଖ ରଙ୍ଗ, ହୃଦେ ସୁମରି ଲୁହ ବହି। ଚଳାପଥ କୁସୁମିତ ରସ୍ତୁ, ଚିତ୍ର ପ୍ରତିମା ପ୍ରାୟ ହୋଇ, ସୁନ୍ଦର ଚାଲିବାର ଠାଣି, ଯେମନ୍ତ କହେ ମୃଦୁ ବାଣୀ, ଅଳପ ହସି ବାଙ୍କେ ଚାହିଁ, କଟାକ୍ଷେ ଜଗତ ମୋହଇ। ଯେତେ ସଙ୍କଟ ଅଛି ତାରି, ଅସୁର ଯେଣେ ଅଛି ମାରି, ଏଣେ ନିରେଖେ ବନ୍ଧୁଜନ, କୃଷ୍ଣ ବିଯୋଗେ ଦୁଃଖ ମନ, ସକଳେ ହୋଇ କରୁଣ, ଶୋକେ ଚହଳ ଗୋପ ଦାନ। କାନ୍ଦନ୍ତେ ବିଧାତା ସୁମରି, କୃଷ୍ଣର ଗୁଣକୁ ଆବରି। ଆହେ ବିଧାତା ବଡ଼ ମନ୍ଦ, ଗୋପନଗରେ କଲୁ ଛନ୍ଦ। ପରାୟେ କୃଷ୍ଣ ସଙ୍ଗେ ସଙ୍ଗ, ଏବେ ତ କରୁଛୁ ବିଭଙ୍ଗ। ଆମ୍ଭର ନ ପୂରିଲା ଆଶ, ଅଳପେ କଲୁ ତୁ ନିରାଶ। ସ୍ୱଭାବେ ନିଷ୍ଠୁର ତୋ ହିୟା, ଆମ୍ଭରେ ନାହିଁ ତୋର ଦୟା। ବାଳକ ପ୍ରାୟ ତୋର କର୍ମ, କେମନ୍ତେ ସହିବଟି ଧର୍ମ। ନୀଳକୁନ୍ତଳ ଚାରୁ ମୁଖ, ଦେଖି ଛାଡ଼ ଏ ମନ ଦୁଃଖ। ବକ୍ର ଚାହାଣୀ ନାସା ରେଖ, ଦେଖି ପାଇଲୁ ମନେ ସୁଖ। ସେ ଶୋକ କରାଉଛୁ ଦୂର, ଅସାଧୁ କର୍ମ ଯେ ତୋହର। ଏମନ୍ତେ ଅକ୍ରୂରକୁ ଚାହିଁ ବୋଲନ୍ତେ କୋପଭର ହୋଇ, ତୁ ଯେବେ ଅକ୍ରୂର ବୋଲାଉ କ୍ରୂର ସ୍ୱଭାବ କିମ୍ବା ମୋହ, ଆମ୍ଭର ଚକ୍ଷୁ ବନମାଳୀ ତୁ ତାହା ନେଉଅଛୁ କଳି। ନନ୍ଦ କୁମାର କୃଷ୍ଣ ସଙ୍ଗେ ସ୍ୱଭୁଜ କଲୁ ଭାବ ରଙ୍ଗି, ଛାଡ଼ିଲୁ ସୁତ ଧନ ଘର ଲାଜ ସ୍ୱଭାବ ବନ୍ଧୁବର, ପ୍ରୀତି ଯେ କରିଅଛୁ ନୂଆ ଅକ୍ରୂର ନ ଛଡ଼ାଉ ଏହା। ମଥୁରା ନାରୀଙ୍କର ଭାଗ୍ୟ ଶତେ ଜନମେ କେ ପାଇବ, ଆଜ ପାଇଲା ସୁଖନେ ସେ ଦେଖିବେ ପ୍ରଭୁ ବ୍ରହ୍ମରାଶି। ଗ୍ରାମେ ପଶନ୍ତେ ବେନି ଭାଇ ବାମ ଦକ୍ଷିଣେ ଥିବେ ଚାହିଁ, କଟାକ୍ଷେ ଚାହିଁ କୃଷ୍ଣ ମୁଖ ଛାଡ଼ିବେ କୋଟି ଜନ୍ମ ଦୁଃଖ। କୃଷ୍ଣର ରଙ୍ଗ ରସ ମୁଖ ନୟନ ପାନେ ହୋଏ ସୁଖ, ଗୁରୁ ଗୌରବ ଯେନ ଜାଣେ ଦଣ୍ଡେ ନ ଦେଖି ଚକ୍ରପାଣି। ଆସ ଗୋ ଗାଳିବା ପଥ ଅକ୍ରୂର କେଡ଼େ ବଳବନ୍ତ। ରଥ କରିବା ଖଣ୍ଡ ଖଣ୍ଡ ଛେଦିବା ଅକ୍ରୂରର ମୁଣ୍ଡ। କିଏ କରିପାରିବେ ଗୋପାଳେ ରଥ ଭାଙ୍ଗିବା ଆମ୍ଭେ ବଳେ? ଶୁଣି କରିବ କଂସର ସ୍ୱାମ୍ୟ ନଥିବା ତାର ଦେଶ। ଅର୍ଦ୍ଧ ନିମିଷ କୃଷ୍ଣ ସଙ୍ଗ ଛାଡ଼ି ମଣିବ ଶତେ ଯୁଗ। ଆମ୍ଭର ଦୁଃଖ ମହାଘୋର ବିଧାତା କଲା ଏତେ ଦୂର। ଆମ୍ଭେ ଯେ ରସ କେଳି ବସ ଜାଣୁନା ବୃନ୍ଦାବନ ଦେଶ। ବିଧାତା ହୋଇଲା ବୈରୀ, ଆଜ ସରିଲା ଆମ୍ଭ ଶ୍ରୀ। ନିମିଷେ ନ ପାଇ ମୁରାରୀ, କେମନ୍ତ ହେଲୁ ଗୋପ ନାରୀ। ଆତକ୍ଷଣେ ପାଇ ବ୍ରହ୍ମରାଶି, ନିମିଷ କଲୁ ଘୋର ନିଶି। ତାହାର ଗୁଣମାନ ଗୁଣି ଏବେ ମରିବୁ ଗୋପାଳୁଣୀ। ଗୋରୁ ଚରାଉଥାଉଁ ବନେ, ଗୋପେ ଆସ କି ରାତ୍ର ମାନେ। ପଥେ ଗୋ ତାର ରୂପ ଦେଖି, ପିଛାଡ଼ି ନ ପାରୁ ଯେ ଆଖି। କଟାକ୍ଷ କରି ବେଣୁବାଇ, ଜୀବନ ଥାଇ ତାହା।